everyone ກະສະບາຍດີຈ້າ ສະບາຍດີ. ຂຶ້ນມາແຕ່ໃນນາ ແລ້ວກໍເຂົ້າມາສວນນີ້ແຫຼະພີ່ນ້ອງ. ເຂົ້າມາສວນແລ້ວກໍເຮົາບໍ່ໄດ້ຢາກອອກ. ສະບາຍດີຈ້າ ສະບາຍດີພີ່ນ້ອງ ສະບາຍດີສຸຂຸສຸຄົນ. ສະຫວັດດີຕອນເຢັນເດີພີ່ນ້ອງ 17 ນາລິການະຈ້າ 17 ນາລິກາ. ຢູ່ທີ່ບ້ານອຳມາລາ ຂຶ້ນມາຕັ້ງແຕ່ດຳນາພີ່ນ້ອງ ຂຶ້ນມາຊົມສວນອຳມາລາ ມີການປ່ຽນແປງຫຼາຍແຮງ. ໂອ້ ໂດຍພິເສດຊຸ້ມນາງງາມຄັກ ສົດຊື່ນ ແນມເຫັນສີຂຽວແລ້ວ ນາງເປັນຄົນມັກສີຂຽວ. ໄມ້ດອກນີ້ບໍ່ປານໃດ ນາງເຫັນ ນາງບໍ່ຄ່ອຍແບບວ່າ ບໍ່ຄ່ອຍຕື່ນເຕັ້ນ. ຄັນນາງເຫັນສີຂຽວນາງຕື່ນເຕັ້ນ ນາງແບບວ່າເປັນຄົນມັກພືດສີຂຽວພີ່ນ້ອງ. ເຫັນສີຂຽວແລ້ວຮູ້ສຶກວ່າສົດຊື່ນ ຮູ້ສຶກວ່າບໍລິສຸດຫັ້ນນະ. ນາງຊິເປັນຄົນມັກສີຂຽວແຮງ. ບັດນີ້ມາເຫັນຊຸ້ມໄອ້ໝາກບວບ ນາງກຳລັງງາມ ເປັນສີຂຽວງາມໆ ນີ້ ສີຂຽວງາມຄັກນະ ຫ້ອຍຕຸດໆໂຕນໆ ມີແຕ່ໝາກໃຫຍ່ໆ. ປ້າ ໝາກໃຫຍ່ອີ່ຫຼີເນາະ ໝາກບວບອັນນີ້ ມັນຫັກ ໜ່ວຍມັນກົມໆເນາະ ຄັນມັນຍາວ ໜ່ວຍນີ້ນະຍາວຄັກອີ່ຫຼີ. ເຮີ້ຍ ຂ້າງມັນເລີ່ມເອນແລ້ວ ມັນໜັກແລ້ວ ໜ່ວຍໜຶ່ງມັນໃຫຍ່ເນາະ. ປ້າ ບໍ່ເດີ ໜ່ວຍໜຶ່ງ ໜ່ວຍເປັນໂລພຸ້ນເດ້ນ້ອຍ ສະເພາະວ່າຈັ່ງເອນ. ໜ່ວຍເປັນໂລ ໜັກອີ່ຫຼີ. ມຶງຢ່າໃຫ້ມັນລົ້ມເດີ ອີນ້ອຍມັນກຳລັງງາມ ໜັກອີ່ຫຼີ. ປ້າ ນາງກຳລັງສ້ອມບໍ່ໃຫ້ໄອ້ ແມ່ນ ມັນມີແຕ່ແນວເຮັດ ບໍ່ແລ້ວເທື່ອ ມັນນີ້ເຮັດໄປເລື້ອຍໆນີ້ ບໍ່ອຶດແນວຊິໄດ້ສ້ອມນີ້. ແຮງໜ້າຝົນນີ້ຕົ້ນໄມ້ມັນຂຶ້ນໄວ. ນ້ຳມັນຢູ່ໂຕແລ້ວເນາະ ນ້ຳມັນອີ່ມແລ້ວ. ຫຼາຍໆຄົນກໍມັນຊິຮົກ ຮົກ ຮົກ ມາເຫັນແລ້ວສວນມັນພາລາມີຕົ້ນໄມ້ໃຫຍ່ໆ ເລີ່ມຮົກແລ້ວ. ເຮົາພັດເຫັນມັນຊຸ່ມຂຽວ ເຮົາພັດມັກ ສະບາຍຫູສະບາຍຕາ. ແມ່ນ ມັກ ແຕ່ເຮົາກໍບໍ່ໄດ້ປາມັນຮົກຄັກປານນັ້ນດອກ ແຕ່ເຮົານະມັກ. ໂອ້ຍ ຈັກໜ່ອຍໝາກໄມ້ມັນຂຶ້ນແຮງຄັກ ເຄີຍແນມໄປສັງເກດແຕ່ໝາກໄມ້ຕົ້ນໆ ແຮງມີຄວາມສຸກ ເນາະ ອີ່ຫຍັງກໍໄດ້ເກັບກິນ. ສຳລັບຄົນມັກປູກ ແມ່ນ ມັກປູກ ເຫັນຜົນຜະລິດ ເຫັນຜົນງານຂອງເຮົານະ ຄືຈັ່ງຊີ້ແຫຼະ ເຫັນນີ້ນະ ເຫັນນີ້ກໍມີຄວາມສຸກແລ້ວນີ້ ມັນຂຽວອຸ້ມຊຸ່ມງາມ ຮູ້ສຶກສົດຊື່ນດີເດ້. ຕົ້ນໄມ້ກິນໝາກແບບຍາວນານນະ ມັນ ບາດມັນຂຶ້ນເປັນຕົ້ນແລ້ວ ເຮົາຈັດສັນມັນໃຫ້ງາມ ມັນກໍງາມ ມັນກໍບໍ່ຮົກ. ເຫັນແຕ່ພໍ່ໃຫຍ່ວົງແລ້ວ ບ່າວວົງວ່າ ໂອ້ຍ ມັນຮົກເດ້ ປູກຫຼາຍຮົກ ຮົກ ເຮົາພັດ ບໍ່ແລ້ວມັນໄດ້ເພິ່ງ ເຮົາພັດໂອເຄເດ້ ເຮົາພັດ ບໍ່ແລ້ວມັນກໍໄດ້ເພິ່ງພາເດ້ເຮີ້ຍ. ມາແລ້ວນະ ບັດມັນໃຫຍ່ ບໍ່ອຶດແຕ່ຮົ່ມຢູ່ໃດ ຢູ່ແຈໄດ້ ບັດໝາກໄມ້ເປັນໝາກອຸຕົ້ນໆ ແຮງແນມເບິ່ງແຮງກໍຊິມີຄວາມສຸກ ແບບວ່າແນມໄປສັກເຫັນແຕ່ໝາກໄມ້ຫັ້ນນະ ໝາກຫຍັງເປັນ ໝາກອັນນີ້ເປັນ ຍາມໝາກອັນນີ້ເປັນ ມັນ ໂອ້ຍ ຊຸມື້ນີ້ຕົ້ນໄມ້ມັນບໍ່ໄດ້ຕົ້ນໃຫຍ່ເຮີ້ຍ ເນາະ ຕົ້ນໝາກໂພກໝາກພ້າວ ຕົ້ນໝາກຫຸ່ງ ຕົ້ນໝາກມ່ວງ ຕົ້ນຫຍັງມັນບໍ່ໄດ້ໃຫຍ່ ແບບພໍດີງາມ ພໍດີເປັນພຸ່ມນ້ອຍໆ ພໍດີງາມຫັ້ນນະ. ມັນໃຫຍ່ເຮົາກໍຕັດ ບໍ່ໃຫ້ມັນໃຫຍ່ເກີນ ໃຫ້ມັນໃຫຍ່ແບບພໍດີງາມຫັ້ນນະ ພໍດີເກັບງ່າຍ. ຄັນເປັນຕົ້ນໄມ້ສະໄໝກ່ອນ ມັນຕົ້ນໃຫຍ່ ມັນຮົກອີ່ຫຼີພີ່ນ້ອງ. ຊຸມື້ມັນຕົ້ນນ້ອຍ ເຮົາແບບຕັດແຕ່ງໄດ້. ນາງກຳລັງເຮັດ ກຳລັງ ແມ່ນ ໃຫ້ມັນງາມ. ໂອ້ຍ ອ້ອຍ ແບບມັນຂຶ້ນ ເຮົາເອົາໄວ້ບໍ່ຫຼາຍລຳເນາະ ມັນຂຶ້ນໄປແລ້ວ ເຮົາກໍຮ່ຳ ເຮັດໃຫ້ລຳມັນສວຍໆ ຈັ່ງຊີ້ນະ. ບັດແນມມາເຫັນແຕ່ລຳ ໂອ້ຍ ມັນກໍງາມຫັ້ນແຫຼະ. ຄັນເຮົາແຕ່ງໃຫ້ມັນງາມນະ ອີ່ຫຍັງກໍໄດ້. ຝົນນັ້ນມັນຕົກມານະພີ່ນ້ອງ ໄລ່ມື້ນະ ປະມານ 10 ຕົກກ່ອນວັນທີ 1 ອີກ ຝົນມາແຕ່ວັນທີ ມື້ນີ້ວັນທີ 15 ແລ້ວ ຝົນຕົກແບບບໍ່ຢຸດເລີຍນະ 15 16 ມື້ເລີຍພີ່ນ້ອງ. ຊິໃຫ້ດິນມັນຊື້ນຈັ່ງໃດ ຕົກບໍ່ບາມື້ຈັກດີ້. ບັດມັນຕົກກະໄດ້ມາ ກະມາແທ້ມາວ່າອີ່ຫຼີເນາະ. ອ້ອຍ ມັນຊິໂອ້ຍສຸ ໂອ້ຍ ມັນກຳລັງຂຶ້ນເນາະ ໃຫຍ່ໄວເນາະ. ພັນທີ່ມາ ພັນເອົາມາແຕ່ໃສວະ? ມາແຕ່ໄທ. ແມ່ນ FC ເພິ່ນ ຝາກມາໃຫ້ ກໍເລີຍມີອ້ອຍສະຫວານນີ້ພີ່ນ້ອງ. ເວລາຄັ້ນນະສີຫວານ ໂອ້ຍ ສາວເດີລະປູກ ສາວວັນລະປູກຫຼາຍ ມີແນວມັນແຫຼະເດ້. ນີ້ ຄິດເຫັນໃນຄລິບໄອ້ປະເທດອິນເດຍ ເຂົາເຈົ້າເອົາໃບມັນພັນຫັ້ນນະເຮີ້ຍ ໃບພັນລອບໆພຸ້ນເນາະ. ເອີ ນີ້ງາມໆ ຈັບພວກ ເຂົາແບບເຂົາປູກອ້ອຍແລ້ວເຂົາເຮັດໃບພັນຢູ່ປະເທດອິນເດຍ ເຫັນເບິ່ງຄລິບແລ້ວມັນຄັກໆ ຄືຈັ່ງວ່າ. ບັນຍາກາດຍາມມື້ແລງເດີພີ່ນ້ອງຈ໋າ ນີ້ ຈັກໜ້ອຍດອກບົວອອກແຮງຊິງາມ. ແຕ່ລະມື້ຕ້ອງໄດ້ເຂົ້າມາໃດ໋. ໂອ້ ຂະໜາດເຮັດຊຸມື້ຍັງບໍ່ແລ້ວ ວຽກນະບໍ່ໄດ້ອຶດ ວຽກໃສກໍຍັງເຕັມຢູ່. ຕ້ອງແບ່ງທາງໄປ ບໍ່ຈັກຢາກໄປຫາເຫັດ ບໍ່ຈັກຢາກໄປອັນນັ້ນ. ມື້ອື່ນໄປຫາເຫັດແຕ່ເຊົ້າ ມຶງໄປໃສມື້ອື່ນ? ນາແລ້ວແລ້ວ ໄປຫາເຫັດຄືກັນນັ້ນແຫຼະ. ນາແລ້ວແລ້ວເນາະ ໄປຫາເຫັດບັດນີ້ ສັບຊິເລາະ ບ່າວເອື້ອໄປຫາເຫັດນະພີ່ນ້ອງ. ໂອ້ຍ ຕາສະອອນ ເຂົາເຈົ້າມີເວລານະ ມີເວລາມີໝູ່ໄປຫາແຊວໆ ມັນມ່ວນຫຼາຍໆຄົນເນາະ ແຊວໆ. ມື້ຖ້າໄປຊິໄດ້ບໍ່ລະ? ກໍໄດ້ ໄປລອງເບິ່ງແຫຼະ ມັນກຳລັງອອກເຫັດນະ ໄດ້ຢູ່ແລ້ວແຫຼະ. ເຂົາຍັງຫາບຫາມມາ ເຮົາຊິບໍ່ໄດ້ບໍ່? ເອື້ອນະໄດ້ແທ້ໄດ້ວ່າແທ້ ໂພດໂພ ສ່ຳຊິຂາຍເອົາເງິນ. ຂ້ອຍໄດ້ໝູ່ດຽວ ໝູ່ໃຫຍ່ແຕ່ພຸ້ນແຫຼະ ບາງເຊົ້າດຽວກໍໄປຊອກໜ້ອຍດຽວແລ້ວກໍມາ ຊອກໝູ່ໃນດອນຂ້າງເຮືອນນັ້ນ ຈະມາດຳນາ. ຍັງຊິໄປເລາະໃໝ່ອີກ ພໍໝູ່ໃຫຍ່ໆເດີ. ຝົນຊິມາອີກແລ້ວຈ້າ. ນັ້ນ ຕັ້ງແຕ່ຝົນມາລົມມາຍັງບໍ່ມີມື້ບາເດ້ພີ່ນ້ອງ ຝົນນະ. ຕົ້ນຍັງລົກຖິ້ມນະ. ເອົາຜັກບຸ້ງໃຫ້ປ້າກ່ອນ ມຶງຊິເອົາມາກິນນີ້ນະ. ຕ້ອງປວກເປືອກອອກໃຫ້ມັນເຫຼືອແຕ່ຂາວໆເດ້ ມັນຂົມໃດ໋. ມັນຂົມບໍ່? ເປືອກມັນຂົມ. ເອົາໄປລອງໄປຜັດໃສ່ໝູ ຈັກວ່າແຊບ. ໝາກດຽວກໍພໍແຫຼະ. ໂອ້ຍ ງາມແທ້ ເອົາໝາກ ແລງໆ ອີປອບ. ຮະ? ກູແຍງເຊົ້າແຍງແລງ ກໍບໍ່ເອົາ ເອົາໂຕມັນຕ່ຳໆນີ້ ບໍ່ມີກໍບໍ່ເອົາ. ບໍ່ເຄີຍກິນກໍຊ່າງມັນ ເອົາໄວ້ເຢ້ ເອົາໄວ້ຖ່າຍຄລິບ. ແຕ່ວ່າມຶງຕ້ອງເບິ່ງນ້ຳໜັກເພີ່ມເດີ ໜັກອີ່ຫຼີໃດ໋ເນາະ ໝາກລະໂລຜູ້ໃດ ໜັກອີ່ຫຼີ. ກູຢ້ານອັນນີ້ມັນຮັບນ້ຳໜັກບໍ່ໄດ້ ໝາກມັນອຸສຸອຸສວຍ ມັນຂຶ້ນມັນນະ. ເບິ່ງກ່ອນ ຫາໄມ້ມາເສີມບໍ່? ຕ້ອງໄປຫາດຶງລົງມາໃຫ້ມັນຍ່ອຍໆໆໆ. ນັ້ນແຫຼະ ແລ້ວກໍຫາໄມ້ມາເສີມ. ອີ່ຫຼີເດ້ເຮີ້ຍ ຕ້ອງເສີມໃດ໋ ຢ້ານມັນລົ້ມແລ້ວມັນຊິເສຍ ບໍ່ ຄັນມັນລົ້ມແລ້ວມັນຊິເສີມຍາກຫັ້ນນະ. ຫາໄມ້ໃຫຍ່ມາເສີມ ບາດມັນລົ້ມມັນຊິເສີມຍາກ ເສີມໄວ້ໂລດ ເພາະວ່າໝາກນ້ອຍມັນກຳລັງຂຶ້ນ. ປ້າ ໝາກນ້ອຍຍັງເຕັມຢູ່ນີ້ ປີ ໝາກນ້ອຍບັກຫຼາຍໆໜຶ່ງ ມັນລົງມາອີກແຮງຊິງາມ. ປ້າ ພີ່ນ້ອງເບິ່ງ ໝາກນ້ອຍມັນນະ ສວຍໆຢູ່. ແຕ່ຢ່າລືມເສີມໂຄງມັນເດີ ຢ້ານມັນລົງກ່ອນແລ້ວເຮົາຊິແປງຍາກຫັ້ນນະ. ມັນໜັກອີ່ຫຼີເດ້ພີ່ນ້ອງນະ. ຍໍເບິ່ງໝາກໜຶ່ງນະ ໝາກໜຶ່ງນີ້ປະມານໂລປາຍ ກິໂລກວ່າໆ ໝາກສັ້ນໆນີ້. ຄັນໝາກໃຫຍ່ໆນີ້ປະມານ 2 ກິໂລພຸ້ນໃດ໋. ປ້າ ພຸ້ນນະ ໜັກອີ່ຫຼີ ລູກໜຶ່ງນະໂລປາຍ. ຢ່າລືມໃຫ້ຕັດໄມ້ໄຜ່ມາເສີມທາງຕັດນີ້ນະ. ມັນໜ່ວຍໆແລ້ວເນາະ ມັນໜ່ວຍໆ. ເບິ່ງແດ່ໜ່ວຍນ້ອຍນະ ບັກຫຼາຍໆໜຶ່ງ. ໜັກອີ່ຫຼີ ໝາກບວບລຽບ ໂອ້ໂຫ ມັນໜັກພີ່ນ້ອງ ໝາກລະໂລປາຍພຸ້ນນະ ເບິ່ງແດ່ ເພື່ອນວນໆ. ເອົາໄມ້ໃສ່ ເອົາໄມ້ໄຜ່ໃຫຍ່ເດ້ ໜຶ່ງ ສອງ ສາມ ສີ່ ຫ້າລຳພໍດີ. ມີບ່ອນຊື້ບໍ່ຊະເຮີ້ຍ? ຊື້ໄມ້ສັງໄພເຂົາເຈົ້າມາເສີມ. ມັນລົ້ມແລ້ວ ຢ້ານມັນລົ້ມແລ້ວຢ້ານເສຍດາຍ. ຝົນມັນຕົກກະດອກກະເດຍ ຄັນລົ້ມແລ້ວແກ້ຍາກໄດ໋. ມັນໜັກອີ່ຫຼີເດ້ພີ່ນ້ອງ ກ່ອນອື່ນກໍຊິວ່າຈັ່ງຊັ້ນນະ. ບາດນີ້ໝາກນ້ອຍມັນນະຫຼາຍອີ່ຫຼີ. ນີ້ເພິ່ນກຳລັງຫາເອົາໝາກນ້ອຍມາກະດຶງລົງມາໄວ້ໂລດເຮີ້ຍ ຈັ່ງງາມ. ງາມຄັກອີ່ຫຼີພີ່ນ້ອງ. ໝາກໜຶ່ງນະສຸດຍອດພຸ້ນນະ ຄວາມໜັກ. ໂງ່ງໂຄ້ງຄັກແທ້ ງາມໆ. ໃຫຍ່ໄວເນາະ. ຄ່ອຍໆ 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 ໂອເຄແລ້ວແຫຼະ ສ່ຳນັ້ນນະ. ເພາະມັນຍືດລົງມາແລ້ວມັນກໍໂຄ້ງບາດນີ້ ເຮົາຕ້ອງເອົາລົງແຕ່ນ້ອຍໆ. ແມ່ນ ມັນໂຄ້ງຕາມອັນນີ້ເນາະ ແບບມັນຄ້າງກ່ອນ ແລ້ວມັນກໍໂຄ້ງຕາມໄອ້ໄມ້ນະເນາະ. ມັນອ່ອນໂຄ້ງໄປຕາມໄອ້ໂຄງສ້າງມັນເດ້ພີ່ນ້ອງ. ບໍ່ ຄັນເຮົາເອົາລົງມາ ມັນກໍຊິຍິງຍາວເລີຍ ມັນກໍຊິຫ້ອຍຍາວເລີຍ. ໝາກນ້ອຍມັນນັ້ນຫຼາຍໆ. ງາມອີ່ຫຼີພີ່ນ້ອງ ແນມເບິ່ງແສງມັນຕອບທາງພີ້ ຂ້າງໜ້າມັນໜາແຮງງາມເລີຍເນາະ. ນີ້ຈ້າ ສວຍໆເລີຍຈ້າ ເອົາລົງມາ ນີ້ກຳລັງສວຍໆ ຫໍ່ຍາມໆຢູ່ ແຕ່ນ້ຳໜັກນາງນີ້ຊິເພີ່ມຂຶ້ນເລື້ອຍໆເດ້ນີ້ ຄັກຂະໜາດ. ເຫັນຄວາມຂຽວແລ້ວສົດຊື່ນພີ່ນ້ອງເອີຍ. ຄັນຄົນເຂົາເຈົ້າມັກແປງ ເຂົາເຈົ້າກໍບໍ່ມັກຄືເຮົາດອກ ເຂົາເຈົ້າກໍຊິປູຄອນກຣີດໄວ້ແລ້ວເຮືອນເຂົາເຈົ້າ ມັນດູສະອາດສະອ້າງເນາະ. ເຂົ້າມາກໍເປັນມີແຕ່ຄອນກຣີດ ມັນກໍສະອາດສະອ້າງ. ແຕ່ເຮົາຜູ້ມັກປູກກໍເຫັນຕົ້ນໄມ້ ເຫັນສີຂຽວແລ້ວກໍມີຄວາມສຸກ ຄືເຮືອນຂ້ອຍຫັ້ນແຫຼະ ຈົນຊິບໍ່ມີທາງລ້ຽວລົດແລ້ວ. ຜູ້ອື່ນເຂົາວ່າຮົກ ເຂົາວ່າປູກເມື່ອຍຊື່ໆ ຮົກກໍຮົກ ເຂົາວ່າ. ເຮົາພັດມັກເຫັນສີຂຽວແລ້ວ ເຮັດແລ້ວມັນມີຄວາມສຸກ ມັນຮູ້ສຶກສົດຊື່ນ. ຄົນມັກຕົ້ນໄມ້ຄືວ່າແຫຼະພີ່ນ້ອງ ຄົນມັກປູກມັກຕົ້ນໄມ້ນະ ແມ່ນ ມີຄວາມສຸກໃນການ ໝາກນຳມືມຶງນະງາມສຸດແລ້ວ ບໍ່ແມ່ນ 2 ກິໂລບໍ່ໄດ້ນະ. ປ້າ ເຄືອມັນຮັບນ້ຳໜັກໄດ້ອີ່ຫຼີນະ ເພິ່ງຮູ້ເດ້ນີ້ ຈົນມັນເອດແລ້ວອີນີ້ ກໍນັ້ນແຫຼະ ນ້ຳໜັກ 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 ຍັງບໍ່ແມ່ນນີ້ ກູກໍຍັງວ່າໃຫ້ຕັດ ຕຽມຫາຕັດໄມ້ໃຫຍ່ມາເສີມໂລດນະ ເຫັນບໍ່? ບາດແລ້ວແລ້ວ ບາດຝົນຕົກຮຳແລ້ວ ມັນເພີ່ມນ້ຳໜັກຈາກນ້ຳຝົນ ແລ້ວຢ້ານມັນໂຍດ ແລ້ວມັນຊິແກ້ຍາກ ແກ້ຍາກໃດ ເນາະ. ເອົາໄມ້ອັນນັ້ນມາ ມື້ອື່ນວ່າງນະ ເອົາໄມ້ນີ້ ເອົາສ່ຳນີ້ນະ ພໍດີເຮົາມາດັນ ເຮົາເອົາໄມ້ຕົວນັ້ນມາຄ້ຳປຸບນະ ເຮົາມັດດີໆ ແລ້ວມັນກໍຊິຄ້ຳຕົວນີ້ໄວ້. ຄັນເຮົາເຮັດຕົວເທິງມັນອ່ອນ ອັນນີ້ກໍຊິໂຍດເຂົ້າ ຊົງມັນຊິບໍ່ງາມໃນບັດນີ້. ມັນໂຍດລົງມາ ມັນຊິໂຍດລົງມາ ຕົວນີ້ກໍຊິວບເຂົ້າແລ້ວຕິ ມັນຊິວບເຂົ້າຊີ້ ວບໄດ້. ເຮົາເອົາໄມ້ໃຫຍ່ມາ ເຮົາກໍເອົາດັນໄວ້ເດ້ເຮີ້ຍ. ເວລາມຶງມັດນະ ມຶງເຮັດບັກດັນໄວ້ ບັກມັນເປັນຜັກຫັ້ນເດ້ ບັກເປັນຜັກດັນໄວ້. ຈະມາຜັດໃສ່ ມື້ນີ້ຜັດໃສ່ໄຂ່ເດີ ບໍ່ ຜັດໃສ່ໄຂ່ກັບໝູ. ຢູ່ໃນເຮືອນມີ ມື້ວານໄປຊື້ເນື້ອມາຢູ່ ຜັດໃສ່ເນື້ອກໍແຊບແລ້ວເນາະ. ເກັບຜັກບວບໄປໃຫ້ຜັດ ເອົາໜ່ວຍດຽວກໍພໍ. ເອີ ມັນງາມຢູ່ເດ້ເຮີ້ຍ ໜ່ວຍນັ້ນນະ ໜ່ວຍຕົວມັນຄ້າງຜານະ. ເອົາ ຫາເລືອກເອົາໜ່ວຍບໍ່ງາມນັ້ນ ໜ່ວຍຕົວມັນຕົງນະ ບໍ່ເອົາໜ່ວຍໂຄ້ງໆນະ. ມັນມີຫຼາຍຢູ່ແມ່ນຕິ? ໜ່ວຍນີ້ກໍງາມໆ ເຖິງບໍ່ໄດ້ຂາຍ ແຕ່ມັນກໍຫາເງິນໃຫ້ນາງໄດ້ຫຼາຍບາດເດີຈ້າ. ແມ່ນ ມັນ ເຮົາກໍໄດ້ພໍໄດ້ຖ່າຍຄລິບໃຫ້ພີ່ນ້ອງເບິ່ງ ກໍໄດ້ຊົມວິວໄປໄດ້ພີ່ນ້ອງ. ຜົນປະໂຫຍດຂອງມັນຄືທາງນີ້ແຫຼະ ເວລາເຮົາລົງເຟສລົງຫຍັງກໍຄົນເບິ່ງຫຼາຍເດ້. ຄືຢ່າງພັນຫຼາກໍລົງເຟສລົງຫຍັງກໍພໍໄດ້ໃຊ້ຢູ່ໄດ້ ເດືອນລະ 100 ຫຼຽນກໍໄດ້. ບາງຄົນກໍມັກເບິ່ງເດ້ ມັກເບິ່ງທຳມະຊາດສີຂຽວ ກໍຜູ້ມັກຜູ້ບໍ່ມັກຫັ້ນແຫຼະ ເຮັດໄປນຳ. ເຮົາວ່າເຮົາອາໄສຖ່າຍຄລິບ ເຮົາກໍອາໄສປະດັບໄປນຳຫັ້ນເດ້ພີ່ນ້ອງ ກໍເລີຍແບບ ເວລາຖ່າຍມັນກໍງາມສວຍຢູ່. ເອົາລົງມາແຕ່ໃນມືມຶງນະ. ງາມອີ່ຫຼີ ນ້ຳໜັກເພິ່ນນີ້ສຸດຍອດ. ສ່ຳນີ້ຄືຊິແກ່ແລ້ວເນາະ ຫາກບໍ່ແກ່ດອກ ມັນເປັນໝາກບວບທີ່ແຂງເນາະ ເປືອກມັນແຂງ ບໍ່ໄດ້ແກ່. ເອີ ເອົາໄປ ນາງກຳລັງສ້ອມຊຸມນາງພີ່ນ້ອງ. ເອີ ເອົາໝາກຄົດງອແຫຼະ ພໍໝາກດຽວນະ. ປານບໍ່ເຄີຍກິນຜັດບວບຫຼຽນຢູ່ກຸງເທບຍັງມັກ. ພໍແລ້ວ ມັນກິນບໍ່ເບິດດອກ. ເອີ ຄັນມັນຄ້າງໂຄກແລ້ວມັນງໍເນາະ. ແຕ່ຍັງອ່ອນຢູ່. ຄ້າງໂຄກມັນງໍ. ອ່ອນໂພດ ເອົາຕົວ ພໍແລ້ວ ສ່ຳປອກກໍບໍ່ແມ່ນໜ້ອຍໆນັ້ນນະ. ສອງໜ່ວຍນະ ກໍເຫຼືອກິນແລ້ວ. ປາ ສຽງຝົນ ກູກໍຊິເມືອບໍ່ໄດ້. ເອົາລົດເຂົ້າຮົ່ມພຸ້ນພີ່ນ້ອງ ຝົນຕົກ. ຝາກບັນຍາກາດສະຕິ. ຝົນມາແລ້ວ ຝົນມາແລ້ວ ຝົນມາແລ້ວ. ພີ່ນ້ອງຈ້າ ຊັ້ນສ່ຳນີ້ເດີຈ້າ ສະຫວັດດີຄ່ະ. ພົ້ນນ້ຳລົງມາແລ້ວ ນາງພໍລາກັບໄດ້ບໍ່ເດ້?